မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ တေမႃးၵိၼ်ဢၼ်ၼႆႉၶႃႈ ပီႈၼွင်ႉ၊ ၵိၼ်ပႃမိုၵ်းယၢင်ႈၶႃႈ ပီႈၼွင်ႉၼေႃႈ။ ပႃမိုၵ်းတူဝ်ယႂ်ႇယႂ်ႇၶႃႈ ပီႈၼွင်ႉ ၼႆႉၶႃႈ။ ပႃမိုၵ်းယၢင်ႈ တူဝ်ယႂ်ႇယႂ်ႇလႄႈၶႃႈ ပီႈၼွင်ႉၼေႃႈ။ ပႃမိုၵ်းၶႃႈၼေႃႈ။ สวัสดีครับ สวัสดีพี่น้อง วันนี้มากินปลาหมึกย่างกัน ปลาหมึกย่างด้วยกันครับพี่น้อง โอ้ นี่ครับ ปลาหมึกย่างครับพี่น้อง ไข่ก็เต็มไว้ครับเนาะ กิၼ်ပႃမိုၵ်းယၢင်ႈႁေ ယဝ်ႉၵေႃႈ တေမီး ယမ်းၶဝ်ႈသဵၼ်ႈၶႃႈၼေႃႈ၊ ယမ်းၶဝ်ႈသဵၼ်ႈထႅင်ႈၶႃႈၼေႃႈ၊ ၶဝ်ႈသဵၼ်ႈသႃႇၶႃႈ ပီႈၼွင်ႉ။ မႃးၶႃႈ မႃးၶႃႈ ၵူႈၵေႃႉၶႃႈ၊ မႃးၵိၼ်ပႃမိုၵ်းယၢင်ႈၸွမ်းၵၼ်ၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉ တူၺ်းတူၺ်း ၶႆႇၼႆႉ เต็มท้องมาเนาะ ไข่เยอะมากครับพี่น้องนะ ไข่ปลาหมึกครับ อันนี้ก็ไม่ได้ทำเองนะครับ ซื้อมากิน ဢၼ်ၼႆႉ တေဢမ်ႇႁဵတ်းႁင်းၵူၺ်းၶႃႈ ပီႈၼွင်ႉ၊ သိုဝ်ႉမႃးဢဝ်ၶႃႈၼေႃႈ၊ သိုဝ်ႉဢၼ်ႁဵတ်းၶၢႆယဝ်ႉမႃးဢဝ်။ ဢၼ်ၼႆႉၵေႃႈ ပဵၼ်ၶႆႇပႃမိုၵ်းၶႃႈ ပီႈၼွင်ႉ မႃး။ သေလၢႆ မိူဝ်ႈၼႆႉ ၵႂႃႇၶၢမ်ႈပႅတ်ႈဢိတ်း ဢမ်ႇတၼ်းလႆႈၽၵ်းၶဵဝ် ဢမ်ႇမီးၽၵ်းၵၢပ်ႈၶႃႈ ပီႈၼွင်ႉ။ ไม่มีผักเลยพี่น้อง ไปมืดไปหน่อยครับ เลิกงานมาก็มืดแล้ว ไปดูก็ไม่ค่อยมีอะไรแล้วครับ มะเขือ มีมะเขือครับพี่น้อง ၸွပ်ႇၸႂ်မီးမၢၵ်ႇၶိူဝ်ၶႃႈပီႈၼွင်ႉ ၽၵ်းၵၢပ်ႈၵေႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၵူႈၵေႃႉၶႃႈ။ တူဝ်ယႂ်ႇ တူဝ်ယႂ်ႇပီႈၼွင်ႉ ပႃမိုၵ်းယၢင်ႈၶႃႈၼေႃႈ။ မႃးၶႃႈ မႃးၵိၼ်ၶႃႈ ၵိၼ်ၸွမ်းၵၼ်ၶႃႈ ၵူႈၵေႃႉ။ ไข่เต็มท้องเลยพี่น้อง ไข่เต็มท้องเลยครับพี่น้องเนาะ တူဝ်ယႂ်ႇလီၼႃႇ ပီႈၼွင်ႉ။ ၼႆႉၶႃႈ ၼုမ်ႇၼုမ်ႇၶႃႈၼႃႇ ႁွမ်မၢၵ်ႇၶႃႈ ပီႈၼွင်ႉ။ မိူၵ်ႈႁွမ် กับทั้งน้ำจิ้มซีฟู้ดนะครับพี่น้อง ၺႃးၵၼ်လီၼေႃႈ။ ၶႆႇၶႃႈ ပီႈၼွင်ႉ။ မိူဝ်ႈၼႆႉၵေႃႈ လႆႈပေႃးၵၢၼ်ၸဝ်ႉဢိတ်းၶႃႈၼေႃႈ ပီႈၼွင်ႉ။ ပေႃးၵၢၼ်ၸဝ်ႉဢိတ်းၵေႃႈ မီးၶၢဝ်းယၢမ်းဢွၵ်ႇၵႂႃႇတၢင်းၼွၵ်ႈ သိုဝ်ႉတၢင်းၵိၼ်မႃးႁႃ။ ၼမ်ႉၸိမ်ႈၵေႃႈ ၽဵတ်းလီၼႃႇၶႃႈ။ မႃး သွင်ႁၼ်ၶႃႈ။ ၵွင်ႇသွင်ႁွင်။ ၵိၼ်ပႃမိုၵ်းယၢင်ႈၶႃႈ ပီႈၼွင်ႉ မႃး။ ပႃမိုၵ်းယၢင်ႈ သႅပ်ႇသႅပ်ႇၶႃႈ ႁွမ်။ ပႃမိုၵ်းယၢင်ႈ မူတ်းယဝ်ႉၶႃႈ ပီႈၼွင်ႉ။ မီးဢၼ်ၼႆႉထႅင်ႈၶႃႈ ၶဝ်ႈသဵၼ်ႈသႃႇၶႃႈၼေႃႈ ယမ်ႈၶဝ်ႈသဵၼ်ႈ။ ဢၼ်ၼႆႉတေပဵၼ်ယမ်ႈရူမ်မိတ်ႈၶႃႈ ပီႈၼွင်ႉၼေႃႈ။ သႂ်ႇယမ်ႈရူမ်မိတ်ႈဝႃႈ သႂ်ႇပႃမိုၵ်း သႂ်ႇၵုင်ႈ သႂ်ႇဢီႈသင် သႂ်ႇႁွႆ ယမ်ႈရူမ်မိတ်ႈၶႃႈ ပီႈၼွင်ႉ။ မီးၵုင်ႈ မီးႁွႆ မီးမိုၵ်း။ ဢူဝ်ႈ ယမ်ႈရူမ်မိတ်ႈၶႃႈ ပီႈၼွင်ႉ။ ဢဝ် ၼႆႉတေငၢႆႈၵႂႃႇဢိတ်းၶႃႈၼေႃႈ။ ဢဝ်ၶျွၼ်ႉ မႆႈၶွႆႈထၼတ်ႉၶႃႈ။ ၵုင်ႈၶႃႈ ပီႈၼွင်ႉ။ မီးၵုင်ႈတူဝ်လဵၵ်ႉလဵၵ်ႉၶႃႈ ပီႈၼွင်ႉ။ လွတ်ႈတႅမ်ႇ လွတ်ႈႁၢမ်းၶႃႈ ၵုင်ႈၵေႃႈ ပႃးၵုင်ႈဢွၼ်ႇႁႃႉ။ မၢၵ်ႇၽိတ်ႉၵေႃႈ ၶႅမ်ႉလီၼႃႇၶႃႈ။ ႁွႆမီး ဢမ်ႇႁွႆဢွၼ်ႇ ဢမ်ႇၸႂ်ႈႁွႆလူင်ၶႃႈ ႁွႆဢွၼ်ႇ ႁွႆလၢႆး ႁွႆလၢႆးၼၢင်းလူမ်းၶဝ်ၼႆႉ ၽဵတ်း ၽဵတ်းတႄႉၽဵတ်းဝႃႈၶႃႈ ပီႈၼွင်ႉ။